ନମସ୍କାର, ଜୟ ମା ମଙ୍ଗଳା। ମୁଇଁ ସ୍ନିଗ୍ଧା ଆପଣମାନକୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଭୁବନେଶ୍ୱରରେ ଗଣେଶ ପୂଜା ଦେଖି ସାରଲା ପରେ ଆଜି ଆମେ ବାହାରିଛୁ ଜଟଣୀରେ ଗଣେଶ ପୂଜା ଦେଖବାର୍। ଗଣେଶ ପୂଜା ହେସି ପୁରା 12 ଦିନ ଯାକେ, ଆଉ 12 ଦିନ ଯାକେ ସହରର ମାହୋଲ ହିଁ ପୁରା ଅଲଗା ଥିସି। ଛୋଟ ବଡ଼ କରିକିନା 200ରୁ ଅଧିକା ପୂଜା ମଣ୍ଡପରେ ପୁରା ସହର ସଜା ହେଇଥିଲା। ଏଣ୍ଟ୍ରି କରୁ କରୁ ଗୁଟେ ଜାଗାରେ ଆମେ ଦେଖବାକେ ପାଇଲୁ ସିଂହଦ୍ୱାର ଆକୃତିର ତୋରଣଟେ, ଆଉ ଭିତରେ ଥିଲା ଜଗନ୍ନାଥଙ୍କର ବିଭିନ୍ନ ପ୍ରକାର ବେଶ। ସବୁ ପୂଜା ମଣ୍ଡପର ଡେକୋରେସନର କନସେପ୍ଟ ଥିଲା ଅଲଗା। ଷ୍ଟାଚ୍ୟୁ ଅଫ୍ ଲିବର୍ଟି, ପାର୍ଲିଆମେଣ୍ଟ, ଇ ସବୁ ଆକୃତିର ସଜା ହେଇଥିଲା ତୋରଣ। ଆଉ ଗୁଟେ ପୂଜା ମଣ୍ଡପର ସ୍ପେଶାଲ କନସେପ୍ଟ ଥିଲା ଚନ୍ଦ୍ରାୟନ। ପୂଜା ମଣ୍ଡପ ବୁଲି ସାରିଲା ପରେ ଆମେ ପହଞ୍ଚି ଯାଇଥିଲୁ ବୁଲୁ ବୁଲୁ ଆମକେ ଲାଗି ଯାଇଥିଲା ଭୋକ୍, ଆଉ ଆମେ ପହଞ୍ଚି ଗଲୁ ଠୁଙ୍କା ପୁରୀ ଆଉ ଭେଲପୁରୀ ଖାଇବାକେ। ରକ୍ଷିତ ବହୁତ ଏନ୍ଜୟ କରୁଥିଲା ଭିଡ଼ିଓ ସୁଟ୍‌ର। ଖାଇ ସାରିଲା ପରେ ତାକେ ଟିକେ ଇଚ୍ଛା ହେଲା ଆଇସ୍କ୍ରିମ୍ ଖାଇବାକେ, ଆଉ ଆମକେ ଟାଣି ଟାଣି ନେଇଯାଇଥିଲା ଆଇସ୍କ୍ରିମ୍ ଷ୍ଟଲ୍‌କେ। ପୂଜା ଦେଖିକିନା, ମୀନା ବଜାର ବୁଲି ସାରିକିନା ଆମେ ବାହାରିଲୁ ଘରକେ। ଆଶା କରୁଛେଁ ଆପଣମାନକେ ଭିଡ଼ିଓଟା ଭଲ୍ ଲାଗିଥିବା। ତ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ, ଭିଡ଼ିଓକେ ଲାଇକ୍, ସେୟାର ଆଉ କମେଣ୍ଟ ଜରୁର କରବେ। ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।